ቃድረ ሰላማትና ትብጻሕኩም ደላ ዲብ ህሌኩም ሓይሳም ወሓይሳት መተቅብለት ቴሌቪዝዮን ኤረትርያ ከፎ አምሴኩም ዲብ ንብል፣ እግል ዮመቴ ዓለምና ምስል ኮሮና ቫይረስ ከፎ ወዐለት ዲብ ልብል በርናምጅ ቱ እግሉ ንትናወል እቱ ወቅት ታምም ህላ። ከሰልፍ ዲብ ለዐልብ እግል ንእቴ ዲብ ዐብዱ እግል ሓልፈኩም። መርሐባ። ሽኩረን ሐናን። ክማ እግለ ሸረሕክዮ እትሊ ወክድ እሊ እብ ደረጀት ዓለም ዐደድ ለጽቡጣም ለህለው 25,061,052 ነፈር፣ ዮም ሌጠ ክለል 24 ሰዓት ለጸበጠው 160,457 ቶም። ዕሙማይ ዐደድ ሞት ርኤነ ምን ገብእ ምን ድሎም 25 ሚልዮን እምብል ለህሌና 844,123፣ ለሐየው ከለሳርሐው ሄነ 17,460,749። ምን እሎም ሐን መራዐየት ለሀለው በህለቱ 6,809,180። እዞሎም መምክን ዮም ለሞተው ርኤናሆም ምን ገብእ 3446 ሄኒ እሎም ዲባ ሐልፋ 24 ሰዓት ምን እዲነ ለሳርሐው ቶም። እዘ እብ ቃረት ቃረት ርኤናሆም ምን ገብእ ዲብ ኦሮባ ዮም ሌጣ 11,967 ነፈር ጽቡጣም ሀለው። ምን እሎም ዮም ለሞተው እትለን ሐልፈያነ 24 ሰዓት 411 ቶም። ዲብ አሜሪካ ዮም ለጸበጠው 4320፣ ዮም ለሞተው 206። ዲብ ላቲን አሜሪካ አው ግብለት አሜሪካ ልእምብሎ ለጸበጠው እትለን 24 ሰዓት 226,000 ዮም ለጸበጠው ቶም፣ 19 ነፈር ዮም ለሞተው ቶም። ዲብ አፍሪቃ 761 ዮም ለጸበጠው ቶም፣ 13 ሄኒ ዮም ለሞተው ከለሳርሖም ቶም። መምክን ዲብ እግል ንሕለፍ። ሰኒ፣ አዘ ዲብ ብሪጣንያ ምን ንርኤ መዳርስ እግል ልፍተሓተን ልትበሀል ዐላ። አዘ ላኪን ዲብ ሸክ ለልፍተሓተን ወላ ልጽነሓተን ዲብ ሸክ ለህላ ጋርቱ። ለሰበብ ህዬ ገሽለት ኮሮና ዲብ ክል ወቅት ቀንጽ ህሌት ዲብ ወቅቱ። መሰለን አዘ ዲብ መጃል ስያሐት ለጀራ ዲብ ብሪጣንያ ምን ንርኤ ድጉስ ሀላ አው ህዬ ድሩር ሀላ በህለቱ። ብሪጣንያ ወእብ ፍንቲት መዲነት ለንደን ሐቴ ምና እብ ስያሕ ለልትዛዮረን መዲነት ከምተ፣ መዛይረት ለባ መዲነት ከምተ እሙር ቱ። እትሊ ወቅት እሊ 3 ሚልዮን አሰር መወዘፊን ናይለ ገሽለት ተርፋ ህላ ሰበት በሀላ ምን ሸክ ለገብአ ዲበን መዳይን ሐቴ ጋብአት ህሌት። ከሜሆማ ቀራር ናይላ ደውለት ዮም ከማ ሐበረው እትሊ ሞስም እሊ ሐድ 85,000 እግል ሊሙቱ ከም ቀድሩ ወግም ሀባ ህላ በህለቱ። ግሩም። ብዕድ መሰለን እትሊ ወክድ እሊ እድንያ ገሽለት ኮሮና ቫይረስ ሐልፈት አውመ ለወክድ ሐልፍ ሀለ እተ ልትበለቱ ለህለ ወክድ ህዳ እብ ደጉስ ምን ሐዲስ መጸ ህሌት። እትሓድ አውሮፓ ዮም እታ ወደው እጅትማዕ ፈረንሳ ምና ብዙሕ እትሊ ወክድ እሊ እብ ደጉስ ለልትረከባ ድወል አውሮፓ ሐቴ ጋብአት ህሌት። ሰበት እሊ ብዝሓት ድወል ዲብ አውሮፓ ሕዱድ ምን ፈረንሳ እግል ልትባእ አው ሰፈርያት ምነን ዲብ ፈረንሳ እግል ኢልእተያ ክልኩል እግል ልውዳያ ክምሰልቱ መማያት ሀለያ። ጀርመን ለእብ ገበይ ርኢሰት ናያ ጀርመን እግል ትትሓፈዝ እተ ለሐሬት እቱ ወክድ፣ ሕዱዳ ምን ፈረንሳ እግል ትትባእ እተ ለትበሀለት እቱ ወክድ፣ መምክን ፍንጌ ጀርመን ወፈረንሳ ክላፍ ጃሪ ሀላ። እትሊ ወክድ እሊ ሄኒ ሩስያ ክታበት ረከብና እታ ትብል እቱ ለህሌት ወክድ፣ ለዕልብ ናለ ዲብ ሩስያ ለህለው መዋጥኒን ዲብ ሚልዮን ትጸጎ ለሀለ ሄኒ ዝያደ 980,000 ባጽሕ ሀላ። እለ ዘ እግለ ኖሱ ለለፈሪህ ጋብእ ሀላ። ፖላንድ ርኤና ምን ገብእ ዝያድ 46 ሰፈርያት እብ ጥርተን ህሌት ዲብ ዐዳ እግል ኢልእተያ እለን ድወል እለን በለቱ። እለ ዘ ዲብ አውሮፓ ዝያድ ለፈሪህ ለሀላ ዲብ ሐቴ አምዕልካ ለኮሮና በዳ እተ ለትበለቱ ለሀለ ወክድ ምን 200,000 እስክ 250,000 ዲብ ክል ዮም አው ዲብ 24 ሰዓት ልትረከቦ ሰበት ሀለው ቱ። ብዕድ እትሊ ወክድ እሊ ቱር ዲ ፍራንስ ዲብ ፈረንሳ ለአስተብደ ሀላ። ፈረንሳ እትሊ ወክድ እሊ ለሕዱድ ልትደባእ ምነ ሀላ። ለዙር እትሊ ወክድ እሊ ዲባ እግል ለአስተብደ ሄኒ ምነ ለፈሪህ ጋር ቱ። ላኪን ክም ኦሮ ሕርያን መዋዴት ህሌት ለፈሪቅ ለዲባ ዙር እግል ልሻርክ ለመጽእ ፍሒስ ገብእ እግሉ ኦሮ ምነ ፈሪቅ ጸንሐ ዲቡ ምን ገብእ ለፈሪቅ ዲባ ዙር ናይ ፈረንሳ ክምሰል ኢሻርክ አምር ሃይበት ህሌት ወኢሻርክኒ። ዲብ ብዕድ አክባር መምክን ሐቴ ብሐቴ እግል ንርኤ። ሰኒ፣ ሐቴ ምነን ካልእ ጻብጣማ ለህሌነ አዜ እለ መጽእ ክልኩል ቱ ወብዝሓት ድወል እግል ልርፈዕ ምነን እት ልትጸበረ እቱ ለህለያ ወቅት ቱ። ክልኩል ዲብ ገሌ ወአስክ እሊ መሰለን ዲብ ማሌዝያ ርኢስ ውዘራእ ናይለ ዐድ ክልኩል አስክ ዮም 31 ወርሕ 12 በህለት 2020 አው 2020 እግል ልግባእ ከምቱ እሱል ህላ አው ሐበረ ህላ። እሊ ህዬ ለዐድ ምን ገሽለት ደሕነት እት ልትበሀል ዲቡ ምን ዮም 3 ወርሕ 9 1000 ነፈር ሰበት ረከበው ለክልኩል ረይም ዲብ ሀላ ወቅቱ። ከምሰልሁማ ቤልጂም ወኒጀር ወምስል ፈረንሳ ሕዱደን እግል ልትበአ ከምተን ሐበረየ ሀለየ። ወከምሰላ ልትበሀሎ ሌት ፈረንሳ እትሊ ወቅት እሊ እት አምዕል አስክ 7000 ልትጸበጦ ሰበት ህለው ምን ዝያድ ለአፈርህ አው ለተፈርህ ለህሌት ደውለት ምን እሮባ ጋብአት ህሌት በህለቱ። ወከሚሁማ ዲብ ከነዳ ምን ንትዓዴ ከነዳ አስክ ዮም 30 ሰፕተምበር ሰፈርያታ ማንዓት ህሌት ልብሉ ህለው። ወአሜሪካ ምን ንርኤ ትራምፕ እለ ሰነት እለ ቀደም ተአተምም ክታበት እግል ልትረከብ ከም ቀድር ገለድ አውማ ወዐድ አተ ህለ በህለቱ እግል ሸዕቡ። ፈእለን መስለ ዐብዱ። ግሩም። አዘ መሰለን ዲብ ህንድ ርኤና ምን ገብእ ዲብ ጀዘይር እንዳሚንዝ ለልትበህል ጀዘይር ብዙሕ ቱ። ዲቡ ሐተ ቆምየት ህሌት ግሬት እንዳሚንዝ ለትትበህል እላ ገሽለት ክሮና ተሐንጦጥል እተ ለህሌት ዐደድ ናይለ ዲብ እለ ለነብሮ ሽዑብ 53 ምን እሎም ለ10 እብ ክሮና ቫይረስ ክምሰል ሐመው ሸርሐ ከላ። እሎም አዜ ዝያድ ለለከመዮም 106 ምነ ደውለት አው ምነ ጀዘይር እንደ ፈግረው ዲብ ብዕድ አካን ከሐረተ ጀዘይር እተ ለአቅበለው እቱ ወክድ እበ ገሽለት እግለ ብዕዳም ለከመዎም ሰበት እሊ ለቆምየት እላ ዝያድ ለሐንጦጥል እተ ለህለ ሰበት ሀለ ለመደረት ኢትሓፈዘት ምን ገብእ ለዐደድ ናይ 53 ዲቡ ቱ ዝያድ እግል ለአብጠረ አው ምን ለቆምየት ለሰማማ እግል ለአብደ ክምሰል ቀድር ሄኒ ወግም ሀላ። ርኢስ ኡጋንዳ ሙሴቬኒ ዮም 29 ወርሕ 8 ዮም ደዓ እግል ትግባእ አመውር ሃይብ ሀላ። ወብሊ ሸዐብ ኩሉ ደዓ ዲብ ወደ ወዐላ ዮም 29 ወርሕ 8 ሄኒ ዲብ ተእሪክ ናይላ ዐድ አመት ደዓ እንደ ገብአት እግል ትዘከር አመውር ተሀየባ። መምክን እዜ እብ ገሽለት ክሮና ስዲት ህሌት ዓመተን ላኪን አመት ደዓ መምክን ለክሮናመ ሐልፈ ምን ገብእ ዲብ ብዕድ ወክድ እኩይ ናሰበ ምን ገብእ አመት ደዓ እግል ትግባእ እውጅት ህሌት። ገሌ ምነ ሸዐብ መምክን ሐቴ ዩመቴ ካፍየት ኢኮን ሰበት እሊ ሰለስ አምዕል ናይ ደዓ እግል ልግባእ ልስአሎ ህለው። ዲብ ብዕድ አክባር መጽአነ ምን ገብእ መሰለን ዲብ ናይ ርያደት ርኤነ ምን ገብእ ወድ 27 ሰነት መተልያይ ፈሪቅ ማንቸስተር ዩናይትድ ፖግባ ወሰማን መተልየት ናይ ቼልሲ ኮሮና ቫይረስ ጸንሐቶም። ወብሊ ፖግባ 14 ዮመቴ ዲብ ክልኩል እግል ለጽናሕ ቱ። ለደውለት ምስል ክሮሽያ ወሽዌደን እተ ለትወድዮ ትልያ ህቱ እግል ልሻርክ ኢኮን፣ ላኪን ምስል ማንቸስተር በለት ምስለ ፈሪቁ ማንቸስተር ምስል ክሪስታል ፓላስ ዲብ ዮም 19 ወርሕ 9 እተ ትወድዮ ትልያ እግል ልሻርክ ክምሰል ቀድር ላኪን ወግም ሀላ። አይወ፣ ለናይ አክር ህሌት ገልና ናይ ኬንያ ወቅት ምን ብና፣ ሕኩመት ኬንያ እት ዐዳ ዘይድ ለህሌት ገሽለት ኮሮና ቫይረስ እግል ትዳፍዕ ወዴቶ ለጸንሐት ናይ ድብአት አው እት ቤት ሐዝር እግል ምደት 30 አምዕል አትራየመቶ ከም ህሌት ሐበረው እለው ርኢስ ወዘራእ ኡሁሩ ኬንያታ፣ ሸዐብ እብ ብዝሐ ለልትነፈዕ ቡ ከምሰል ባራት ወአካናት መትፋግዒ ለልትረከብ ዲብ ሙአሰሳት ሃይበት ለህሌት ከደማት እግል 30 አምዕል እግል ልድበአ ከምተን ቀራር ሃይብ ህላ። ዲብ ኬንያ እብ ገሽለት ዝያድ 33,000 ነፈር ከም ሐመው ወዝያድ 560 ከም ሞተው ከም ህለው ሐበረው ህለው በህለት ዐብዱ። ግሩም፣ አዜ መሰለን ላመ ወክድና ታምም ሀላ፣ ላኪን ምነ እንዴ ኢንፈግር እትሊ ወክድ እሊ ክመ ዲብ ክልኩል ሸርሕዮ ለጸንሐኪ፣ ብዙሕ ድወል ዐለም ለገሽለት ተስሐብብ ህሌት ወእትሊ ወክድ እሊ ህኒ ትትሀወን ህሌት እተ ልብል እቱ ለዐለ ወክድ ገሌህን ድወል ለክልኩል እንደ ገብአ ረፍዐያሁ ከአዜ ዲብ ክልኩል እግል ልእተያ ህኒ ለደቀበ ጋብእ ሀላ። ከምኑ መሰለን እለ ደውለትና ርኢና ምን ገብእ ዲብ ኤሪትርያ እትሊ ወክድ እሊ ዲብ ክልኩል ትልሀላ ብዛት ናይ ተዕሊም ምን ገብእ መምክን እተ ለመጽእ አውካድ እግል ለአስተብደ ገብእ ወሰፈርያት ምስሉ ለዝያደ ዲብ እድንያ ተትሃገል ህሌት፣ ላኪን ለክልኩል ምኑ እንደ ፈትሐከ ከካልእ ወክድ ዲበ ደጉስ ለጀረ ዲቡ ካልእ ወክድ ክልኩል እግል ትውዴ ህኒ ለሸዐብ ከፎ ልትመቅረሕከ ምነ እግደ መታክል ጋብእ ለሀላቱ። አይወ። አትመምነ መሰኒ ለመሰዓትና ታመት ሰዓት ህሌት። ታመት ህሌት። ከሓይሳም መተቅብለትና ለትወህቤና ወቅት እትሊ ታምም ህላ። ምስለ ታርፍ ህለ በራምጃት ተለቪዝዮን ኤሪትርያ ዲብ ነሐድገኩም ሙታብዐት በኪተት ዲብ ንተምነ ምሴት ኬሮ በርከት ዲብ ንብል ንትሳረሕ ምንኩም።